Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཡང་ལན་གཅིག་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་ཡང་སང་ཞག་ཁ་ཅིག་སྔོན་ལ་དེ་ནས་ང་ཏང་ལ་དྭགས་སི་མི་ཚང་མ་ཁེ་ནང་གྱེན་ཐུར་ལ་ཕར་ཚུན་འགྲུལ་ཅེས། བེས་ལ་སྐྱོད་ཅེས། ཡང་བེས་གུན་ལ་སྐྱོད་ཙ་ན་ཁེ་ནང་གྲང་ས་བཞུགས་ཅེས་སི་ཚིར་ཀ། དོན་ཏང་རིམ་བརྒྱུད་དོན་ཅེས་སི་ཚིར་ཀ། ང་ཏང་ཡི་ཁེ་ནང་དེ་ནས་ཉེ་རིང་ཟེར་མཁན་ནི་ཚིར་ཀ། ཡ་དེ་ན་ཙོགས་ལ་ཏུ་རོ་སྒུག་ཆུག་ཁྲིད་དེ་འགྲུལ་ཅེས་སི་ཚིར་ཀ། ཅི་ན་ཅི་ཡ། དེ་ནས་གནས་ཚུལ་བཤད་ཅེས། གནས་ཚུལ་དྲི་ཅེས། ཡུལ་སོ་སོའི་གནས་སོ་སོའི་ཕྱོགས་སོ་སོའི་སྐྱིད་སྡུག་ཅི་ན་ཅི་ཡ་བཤད་ཅེས། དེ་སྐོར་ལ་ཅིག་ངས་བརྙན་ཐུང་ཞིག་བརྒྱུད་དེ་མཇུག་པའི་ཀ་ཁེ་ནས་དེ་ཙ་ན་ལ་དྭགས་སི་ཁྱོག་ཐོང་གུན་ནི་ན་གཅིག་ན་གཅིག་ན་མཉམ་པོ་ར་ཅེས་ག་ལ་ཐམ་ཤ་ཟེར་ནོག། དེ་སྐོར་ལ་ངས་ཀྱང་ན་བརྙན་ཐུང་ཞིག་བརྒྱུད་དེ་སྤྱན་ལམ་སྙན་ལམ་མ་སྔན་མའི་རུང་རེ་ཙོགས་རེ་སྔ་ལུགས་རེ་ཕུལ་པིན། དེ་རེ་དེ་ན་ངས་བཞུགས་སེ་ཡོད་པིན། ཡ་སང་རྟིང་མ་ཡིན་ན་སི་རི་ཀེ་ན་རྟིང་མ་བརྙན་ཐུང་པོ་དེ་ནས་ང་ཏང་དེ་ཙ་ན་ཡང་མ་ན་ཨི་ཙོགས་ལ་ལ་དྭགས་ལ་རད་པ་མཁས་པ་ཤེད་ཅན་དད་ཅན། དེ་ནས་ང་ཏང་སྐད་གྲགས་ཡོད་ཀྱག་དེ་ཙ་ན་ཤམ་ཕྱོགས་སི་ན་ང་ཏང་མང་རྒྱུའི་སབ་ཏར་པའི་ཨ་ཞང་ལེ། དེ་སྐོར་ལ་ཞུན་ཟེར་རེ་ང་ཞུས་པིན། དེ་ནས་དེ་རིང་ཨི་བརྙན་ཐུང་པོ་ཁེ་ན་ང་ཏང་མང་རྒྱུ་སབ་ཏར་པའི་ཨ་ཞང་ལེ་ཡིག་ཡོད་ཀྱག་སྐམ་པའི་དུས་ལ་དེ་སྐོར་ལ་ངས་ཁོང་གི་སྐོར་ལ་ཅིག་ཚིག་གསུམ་ཞུན། མང་རྒྱུའི་སབ་ཏར་པའི་ཁེ་ན་ཨ་ཞང་ལེ་མཚན་ལ་ཅི་ཞུས་པིན་ཟེར་མཁན་པོ་ང་མ་ཏན་ཏན་ཅིག་མ་སོང་། ཐུགས་དགོངས་པ་མ་སོང་། ཨི་ཀ་ང་བརྟག་དཔྱད་བཅོས་པིན། ཨིན་ནང་ཁེ་ནང་བློ་བཟང་ཚེ་རིང་ཟེར་མཁན་ཅིག་མང་རྒྱུའི་སབ་ཏར་པའི་ཡོད་པིན་ཟེར་མཁན་ཅིག་ཚག་པ་ང་པ་ཏ་སོང་། ཁོང་ཁེ་ནང་བློ་བཟང་ཚེ་རིང་ཞུ་མཁན་པོ་ཁེ་ནང་དེ་ནས་ཤིང་ལ་ཤོ་མཁན་རྩིག་དཔོན་ཅོ་མཁན་ཅིག་ཨིན་ཐིག་རག། ཁེ་ནང་ག་བློ་བཟང་ཚེ་རིང་པོ་དེ་ཙ་ན་ཚོང་བ་འགྲུལ་ལེད་ཀྱག། དེ་ནས་གྱེན་ཐུར་ལ་ཚོང་ང་མ་མང་པོ་ཁོང་འགྲུལ་ལེད་ཀྱག། སྐྱོད་པ་སང་ན་ཨི་གཉིས་ཀ་གཅིག་གཅིག་མེན་ནག་གཅིག། གཉིས་པ་ཁེ་ནང་མང་རྒྱུ་སབ་ཏ་པ་སབ་ཏ་གོང་མ་ནང་སབ་ཏ་ཡོག་མ་ཟེར་མཁན་གཉིས་ཡོད་མོལ། ང་ཚོར་ཆ་ལ་ང་མང་རྒྱུ་མ་ན་སླེབས་མི་ཤེས། དེ་ཕི་ཁེ་ནང་ཨི་མང་རྒྱུ་སབ་ཏ་གོང་མ་པིན་མིན་ན་སབ་ཏ་ཡོག་མ་པིན་མིན། དེ་སྐོར་ལ་ང་མ་ཏན་ཏན་མི་འདུག། མང་རྒྱུ་སབ་ཏ་པའི་ཁེ་ནང་ཨ་ཞང་ལེ་བཞུགས་སེ་ཡིན་ཀྱག། མིང་བོ་ང་ཏན་ཏན་མི་འདུག། ཨི་སང་ཀ་ཁེ་ནང་ཕི་ཡ་ང་ཉེ་ཞ་ཚང་མ་ཁེ་ནང་ཐུགས་དགོངས་པ་མ་སོང་། ང་ཚང་ལ་ཐུགས་དགོངས་པ་མ་སོང་ཞུས་ཏེན་ཅི་ཟེར་ན་མིང་བོ་ཏན་ཏན་ཤ་མི་འདུག། སྐྱོད་པ་སང་ན་ཨ་ཞང་ལེ་གཅིག་ན་མེན་ནང་ཚོང་བ་སྐྱོད་མཁན་ཅིག་ཡིན་ཀྱག། སྐྱོད་པ་ད་དེ་ཙ་ན་ཁེ་ནང་ང་དང་སྔན་མ་བརྙན་ཐུང་མི་ན་ཞུ་མཁན་ནང་བཞིན་ལ། ཚོང་བ་སྐྱོད་མཁན་གུན་ཡུལ་ལེ་ནང་ཡུལ་རེ་གོམ་སེ་ག་ལེ་སྐྱོད་དེ་ཀྱག། ཏུ་རོ་སྒུག་ཆུག་ཁུ་རེ་ཁྲིད་དེ། དེ་ན་ཁེ་ནང་ང་ཏང་གཡག་འབྲི་མང་ཁྱ་རྟ་ནང་བོང་འབྲི་གུ། དེ་ཚང་ཀ་ཁེ་ནང་ད་ཚོང་བ་འགྲུལ་ཙ་ན་རྟ་བོང་དྲེལ། དེ་གསུམ་པོ་ཁེ་ནང་མ་ན་ཐག་ཆ་ནི་ཏུ་རོ། དེ་ནས་ཡང་ང་ཏང་ཨིན་ན་ཟུ་ཨ་མ་ཉེ་མོ་ཉེ་མོ་དེ་ཟུ་ཨ་མ་ཨ་ཟུག་མེད་ཀ་གུན་ལ་དེ་ནས་གཡག་ནང་འབྲི་དེ་ཟུ་ཨང་ཁེ་ནང་ག་ལེ་ཚོང་ང་སྐྱོད་ཀྱག། མང་ཁྱ་ཐག་རིང་ལ་རྟ་དྲེལ་བོང་དེ་གསུམ་ཀ་མང་ཁྱ་ཐེ་རེ་འགྲུལ་ཏིག་འདུག་ཨ་ལེ། སྐྱོད་པ་ད་དེ་ནས་དེ་ཙ་ན་ལམ་ན་འགྲུལ་ལིན་སྐྱོད་ཞལ་ཏ་ས་ལིན་ནི་ད་ཚོང་ང་སྐྱོད་མཁན་གུན་ར་བདེ་མོ་དེ་ཡོད་ཀྱག། ང་ཏང་གཅིག་པུ་མ་ན་འགྲུལ་ལ་མེད་ཀྱག། མི་མགོ་གསུམ་བཞི་ལྔ་དྲུག་བདུན་བརྒྱད་དགུ་10་རེ་མ་ཤི་ཡ་སྐྱོད་ཡོད་ཀྱག། དེ་ན་ཡུལ་ལི་ཕྱི་མི་ཡང་ཡོང་ཡོད་ཀྱག། ཡུལ་ལི་ཆུང་སེ་ཡང་ཡོང་ཡོད་ཀྱག། ན་ཆུང་ཁྱོག་ཐོང་རེ་ཡང་ཡོང་ཡོད་ཀྱག། རྒད་པོ་རེ་ཡང་ཡོང་ཡོད་ཀྱག། སྐྱོད་པ་ཁ་ཤས་གཏམ་བཤད་སི་མི་རེ་ཡང་ཡོད། མཐོང་སྒོམ་ཉམས་ལེན་ཡོད་མཁན་ནི་མི་རེ་ཡང་ཡོད། མི་ཚེ་ཡ་ཁེ་ནང་མ་ཉེ་མོ་ན་གཟིགས་མཁན། མི་ཚེ་ཉམས་མྱོང་སྣ་ཚོགས་ཡོད་མཁན་ནི་མི་ཡང་ཡོད་ཀྱག། དེ་ན་ཀླུ་མཁྱེན་མཁན་ནང་ཡོང་ཡོད་ཀྱག། དེ་ན་ཆོས་མཁྱེན་མཁན་ནང་ཡོང་ཡོད་ཀྱག། དེ་ན་དེ་ཙ་ནས་སྔན་མའི་དུས་སི་ལམ་ལུགས་སྲོལ་ལི་སྐོར་ལ་མཁྱེན་པོ་ཟབ་མོ་མང་པོ་ཡོང་ཡོད་ཀྱག། དེ་ན་ཚོད་བཏང་ཆ་ལ་མ་ང་ཅན་ཡོང་བ་ཀྱག། སུས་ན་ཁེ་ན་རུང་བཏང་མཁན་མ་མང་པོ་བ་ཀྱག། སྐུད་པ་ཞག་མ་ཕ་ལན་རེ། རྒན་ཡ་ཐུར་རེ་ཡ་ལན་པོ་ཅིག་ཅིག་བིང་ན། གཟའ་གཉིས་གཉིས་གསུམ་གསུམ་བཞི་བཞི་ལྔ་ལྔ་བྱང་ཐང་ངུ་ལ་སྐྱོད་ཙ་ན་གཟའ་དྲུག་རེ། མཉམ་པོ་འཛོམས་སེ་བཞུགས་པ་ཨེ་ནི་གཅིག་ན་གཅིག་ཡིན་ན་ཁེ་ནང་གཅིག་ཡོན་ཏན་ཅིག་ཡོད་ནང་དེ་ཡོན་ཏན་བོའང་ཁེ་ནང་གཅིག་ན་གཅིག་ན་སྤ་སྤེལ་སྐྱོད་དེ་ཀྱག། རྒྱུད་སྤེལ་སྐྱོད་དེ་ཀྱག། གླུ་བཏང་ཤེས་མཁན་ན་མཉམ་པོ་སྐྱོད་པ་གླུ་བཏང་ཤེས་པ་གླུ་སློབ་ཤེས། རུང་བཏང་ཤེས་མཁན་ཡོད་ན་རུང་སློབ་ཤེས། སྔན་མེ་ཁ་སྤེ་ར་ཞལ་ཏ་མ་རྒྱལ་མོ་ཞལ་ཏ་བདེ་མོ་ཞལ་ཏ་ཕན་ཐོགས་ཤེས་ཤན། ཡོད་མཁན་ཀུན་ཚང་མ་གཅིག་ན་གཅིག་ན་རྒྱུད་སྤེལ་སྐྱོད་ཀྱག། གཅིག་ན་གཅིག་ཡ་ཤེས་སེད་ཀྱག། ཡ་དེ་ན་ཙོགས་ལ་ཁེ་ནང་ཁ་དཔེ་བཏང་དཔེ་གཅིག་ན་གཅིག་ཡ་ཤེས་སེད་ཀྱག། ཡ་དེ་ནས་སུ་ཁེ་ན་ཆོས་ལ་མཁས་པ་ཡོད་ན་ཆོས་ལ་ཐོས་བསམ་སྒོམ་གསུམ་མཛད་མཁན་ཉམས་ལེན་མཛད་མཁན་ཉམས་མྱོང་ཡོད་མཁན་ཀུན་ནི་ཀ་ཆོས་སང་ཉན་ཆ་སྐྱོད་དེ་ཀྱག། ཁ་འདོན་དགེ་སྦྱོར་རང་ལྷབ་ཆ་སྐྱོད་དེ་ཀྱག། དེ་རང་མཉམ་པོ་མཉམ་པོ་འོ་དོ་ཙོགས་ལ་ཁེ་ན་ཡུལ་ཡུལ་ལ་ཁེ་ན་བཞུགས་སིན་བཞུགས་སིན་སྐྱོད་པ་ཚེ་དེ་ཡུལ་ལི་ལམ་ལུགས་སྲོལ་ན་ཡང་གྲོལ་བཟང་པོ་ཅི་ཡོད་མཁན་བོའང་སློབ་ཤེས། གཅིག་ན་གཅིག་ག་སྤེལ་ཤེས་ཁྱེར་ཤེས། དེ་ཚང་མ་ཁེ་ན་དེ་ནས་ལམ་ན་ཀུ་ལེ་འགྲུལ་ལིན་སྐྱོད་མཁན་དེ་ཀ་ཕན་ཐོགས་པོ་དེ་ན་ཡིན་ནོག། ང་ཏང་ནར་ན་སི་ཡུལ་ཡུལ་ལི་མི་རིགས་སྣ་ཚོགས་སི་ལམ་ལུགས་སྲོལ་ཅོ་རི་ཅོ་སྟངས་བཟའ་འཐུང་གོན་བཟོ་འདུག་བཟོ་ཡ་ཁེ་ན་ང་ཏང་ནང་ཚང་ཞིག་ཧྲུལ་བཟོ་ཕྱི་མི་ཚུང་ཚེ་ཁེ་ནང་ག་ཟུག་ག་ཁེ་ན་གཅིག་ན་གཅིག་ཡ་གཞོན་པ་ངོ་ནས་ཁེ་ནང་རྒན་པ་ངོ་ལ་བཀུར་སྟི་ཞུ་རུག། གཞོན་པ་ངོ་ནས་གཞོན་པ་ངོ་ལ་ཁེ་ནང་བྱམས་སྐྱོང་ནང་མཉམ་པོ་ཁེ་ནང་སྐྱོང་བ་མཛད་འདུག། དེ་ངོ་ནས་སྐོར་ལའང་ཁེ་ན་གཅིག་ན་གཅིག་ཡ་ཁེ་ནང་ཧ་གོ་ཆ་ཤེས་ཤེས། གཅིག་ན་གཅིག་ག་སྦྱར་ཤེས། རྒྱ་གར་གཅིག་ན་ཁུ་རེ་ཁེར་ཡང་ཡམ་དོན་ལ་སྤེལ་ཤེས། དེ་ཐག་པོ་ཁེ་ན་མ་བདེ་མོ་ཀྱག་དེ་ཟེར་ན་ཏང་། ཡ་ཟེར་ན་ཀུ་ལེ་འགྲུལ་ལིན་སྐྱོད་པ་སང་ན་ཅི་ཚང་མ་མ་ན་བདེ་མོ་ཅོ་སེ་ཞུན་དག་ཅོ་སེ་ཅི་ཚང་མ་ཁེ་ན་ཧ་གོ་ཆ་ན་ལྟ་ཆ་དེ་དུས་སྐབས་ཤིག་ཡོད་ཀྱག། འོ་དེ་ཚང་མའི་ཁྲོད་ན་ཅིག་ཅིག་དེ་ནས་འོ་དེ་ར་ཅས་པོ་ཁེ་ན་ཡང་ང་ཏང་ཐམ་སེ་ཟེར་རེད། དེ་འོ་མ་ན་རེ་ཙ་ན་སྣ་མེད་དུ་དོ་མ་ན་ཡོད་ཀྱག་མ་ན་ཡོད་པ། ཉི་མ་ཚེ་རེ་འགྲུལ་ལེ་སྐྱོད། ད་དེ་ཡུལ་གྱི་ཡ་ལྷེ་བ་ཅིག། འོ་ན་ད་དེ་ཡང་ཚན་ཆེན་ཆེན་ནི། དེ་ནས་དུ་རོང་ངུན་ལ་ངལ་འཚོ་བཏང་དགོས། མི་ངུན་ལ་ངལ་འཚོ་སལ་དགོས། དེ་ནས་འགྲང་ས་བཞུགས་པ། དེ་ནས་ཐོབ་ན་སྟ་རེག། དེ་ཙ་ན་མ་ན་ཡུལ་ཡུལ་ལ་སྟ་ར་སྟ་ར་གྲོང་པ་རང་ག་སོ་སོ་བེ་ས་འདུག་ཆ་སེ་སྟ་ར་རྩིག་སེ་ཡོང་ཐུབ་འདུག། དེ་ཙ་ན་ཅི་ཡ་རྩིག་ག་ནོག་ཟེར་ན་ནི། སྟ་ར་རྩིག་མཁན་མེད་ན་བེ་ས་འདུག་སེ་ཆ་ན། ཅིག་ད་ཁེ་ནང་དུ་རོ་ཚང་མ་ལྕགས་བཏང་ནོག། ལྕགས་ཁེ་ནང་ས་ཏོག་ག་ཏུ་སེ་སྐམ་ཞུགས་སེ་ཁེ་ནང་ང་ཏང་དགུན་ལ་མེ་ཡ་དུག་ཅ་ནོག་ཉེ་རང་ལེ། དེ་ནས་དེ་སྟ་ར་ཚང་མའི་ནང་ཁེ་ནང་ཧུས་བཏང་པ་སང་ན་དེ་ཧུས་པོ་ཚང་མ་ལུད་ལ་གྱུར་པ་སང་ན་ཉི་འབྲས་ཟེར་རེད། ཉི་མའི་འབྲས། ས་འབྲས། ས་ནི་འབྲས། དེ་ཀ་ཚང་མ་མ་ན་བེ་ས་དུག་ཤ་ཟེར་ཕི་ཡ། མ་ན་ཡུལ་མང་པོ་གྲོང་པ་རྒྱ་ལ་ཆེན་མོ་དེ་ཙ་ན་རྩིག་རྒྱན་ཆ་ཡོད་མཁན་མང་པོ་ཁེ་ན་སྟ་ར་རྩིག་ཐིག་འདུག་བ་ལེ། བེ་ས་དུག་ཅ་སེ་ཕི་ཡ་ལེ། དེ་ཚང་མ་ཕན་ཐོགས་ཟེར་ནོག། དེ་ཏོ་འོ་ཙོགས་ཏེ་སྟ་ར་འོ་ནས་ཅབ་ཧོ་ག་ཅིག། དེ་ནས་གཅིག་ན་གཅིག་ག་ཁ་པར་དྲི་ཆ་ཚོང་ཤི་ཡོད། ཡ་ཅི་འདུག་དྲི་ཆ་ལ་མི་རེ་རེ་ན་རེ་རེ་ཁེ་ན་ཐོ་རོ་རོ་ཐ་ར་ར་ཡོན་ཡོན་ཡོན་ཡིན་ཁེ་ན་དུ་མ་མི་མང་པོ་འཛོམས་མེད་ཀྱག་ངེ་ན་ལེ་མ་ན། དེ་ནས་གཅིག་ན་གཅིག་སྔན་མའི་ཤེས་མཁན་སོགས་སང་སོ་ངོ་ཤེས་ནང་དེ་ཟུག་ཡང་ཁ་པར་དྲི་ཆ་ཡོད་བདེ་མོ་ཚིར་ཀ་ཡོད་ཀྱག། ད་སྔན་མ་དེ་ཡང་སྔན་མ་རེ་སྤི་ཀ་ཞུས་པིན། ཡང་དེ་ཚང་མ་གོ་མ་ན་ལྡབ་ཡིན་འདུག་ན་ཀོ་རེ་ལོག་དང་ཀ་ཡང་ཙོགས་ཤ་ཆ་ར། ཡོད་པ་ཅི་ན་མེན་ན་ཨི་སབ་ཏ་པི་ཨ་ཞང་ལེ་ནང་ཁོང་ཡང་མར་རྒྱུད་པ་དེ་འཁོར་པ་ཁེ་ནང་ཁོང་རི་དུམ་བུ་གཅིག་གཅིག་མི་དུམ་བུ་གཅིག་གཅིག་ཁེ་ནང་ཀར་གིལ་ལ་སྐྱོད་ཀྱག་ཚོང་བ་ལེ། སྐྱོད་པ་ཀར་གིལ་ལི་ཡུལ་ཅིག་ན་ད་སང་ཀུ་ཙོགས་ཤིག་ཡིན་ན་ཡ་ག་རེ་གང་བོ་ཤེས་ཡ་ཡིན་པིན། དེ་བོ་ཤེས་ཡུལ་ཅིག་ཡ་སླེབས་པ། དེ་ཡུལ་པི་ན་ཁེ་ནང་མ་ཡང་མ་ན་མི་ཐམས་ཅད་ལ་ར་ཅ་ལ་མ་མི་ང་ཅན་ཡོད་ཀྱག་ངེ་ན་ལེ། ཡོད་པ་སང་ན་ཨི་མར་རྒྱུད་པའི་སབ་ཏ་པ་སབ་ཏ་པ་ཁོ་རང་ཁེ་ནང་མ་ཡང་ར་ཅ་ལ་མ་ང་ཅན་མ་ན་ཡིན་ན། ཤམ་ཤོག་སི་ན་ལ་དྭགས་ཤམ་སྟོད་ག་རུ་ཆ་ནང་མར་རྒྱུད་པའི་སབ་ཏ་པ་ན་ར་སབ་ཏ་པ་མ་ན་མ་ན་ཕམ་ཀ་ནི་མ་ན་མ་ན་ཤ་ཅས་མ་ན་མེད་ཀྱག་མ་ན་མ་ན་སབ་མ་ན་མ་ན་མ་ཕམ་ཀ་ནི་ཡིན་ཀྱག། སབ་ཏ་པ་མ་ན། ཀར་སྐྱོད་པ་ན་བྱང་ཐང་ལ་ལོག་ན་བཏང་མཁན་ཅིག་ཁེ་ན་ལེ་གཞུང་གསུམ་ན་བཏང་མཁན་ཅིག་ནུབ་ར་སྐྱོད་ན་ཀ་སྐྱོད་ན་དེ་ཐམས་ཅད་སིར་ཀ་ལེ་ཙ་ན་ཡོད་ཀྱག། ཡོད་ན་ཁེ་ནང་སབ་ཏ་པ་ཁེ་ནང་མ་ན་མ་ན་མ་ཕམ་མ་ཡིན་ཀྱག། དེ་ནས་དེ་འོ་དེ་ཡུལ་པི་ཡ་སླེབས་པ་ཅིག་སང་ཀུ་ཙོགས་ཤིག་ཡིན་ན་ད་དེ་ངོ་ཤེས་ཡིན་ཀྱང་ཉེ་རང་ལེ། དེ་ན་སང་ཀུ་ཀར་གིལ་ལི་ལུང་པའི་ཡིན་ན་ཡིན་ཐིག་རང་ཡིན་པ་ས་ན་བ་བོད་ཀུན་ཡ་ཁམས་བཟང་ཡིན་ན་ཡོད་ད་ཅི་ཡོད་ཚོང་ཡོད་པ་ད་ཅི་ཡོད་ཞུ་ཡ་ཚ་ཡོད་ཡ་དུ་ཡོད་ཡ་ཨ་ཡོད་ཡ་ཕ་ལ་ན་ཡོད་ཡ་ཁྱོང་སྟ་ན་ཡོད་ཡ་ད་ཁོ་ཡོད་ཀྱག་པ་རང་རང་ཡ་ལེ་བལ་ཡོད་ཚ་ཡོད་ལེ་ན་ཡོད་ཞུ་ཡ་ཞུ་བ་སེ་ཁེ་རེ་རེ་ཚང་མ་ཡོད་ཞུ་ཡ་ཟེར་ད་ཁོ་ཚོང་པོ་ཤར་པ་ཅིག་ཡ་ཡ་དེ་ནས་ཟེར་སྤེ་ར་བཏང་སྤ། ཡ་བ་ཡ་ད་ཁྱེད་རང་བོད་ཀུན་ནི་ཁྲོད་ན་ཐམས་ཁན་ཅིག་ཡོད་ད་མེད་དོ་ཨ། ཨ་མའི་བུ་ཚ་ཡོད་ད་མེད་ཐམས་ཁན་ཅིག་ཐམས་ཁན་ཅིག་ཡོད་ན་ན་ཐམས་སུག་པ་བ་མ་ན། ཡོད་ད་ཐམས་ཁན་ཅིག་མེད། ཡོད་ཐིག་མི་འདུག་ཁྱེད་ཅག་ན་མ་ན་མི་སྦུན་སྦུན་རྐྱང་འདུག་ཟེར་སྐག་མེད་ན། ཨ་བ་ཅི་ཟེར་ཅི་སེན་ཁྱེད་རང་ད་ཐམས་ཁན་འོ་དོ་འོ་དོ་ནང་ཅིག་ཐོམ་སང་འོ་དོ་ཡོད་ནོག་པ་ཐམས་ཁན་ནི་གོ་བ། ང་ཞི་མར་རྒྱུད་པའི་སབ་ཏ་པ་ཡིན་ནོག་ཁོ། ཐོམ་སང་ཡ་རང་ཞིག་ཁོ་ཅིག་ཨེ་ནི་ཁོ་བཏང་བ་ཁྱེད་རང་ཟེར་སྐྱག་གྲོད་པ་ངོ་ནས་ཕུག་བཏང་སྐྱག་ངེ་རང་ལེ། བཏང་པ་སང་ན་སབ་ཏ་པ་ཐམ་སིན་ན་བ་ཟེར་པ་ཐམ་སིན་ཐམ་ན་ཁོ་འཇིགས་ཤ་ཡོད་མེད་ཀྱག་མ་ང་ནི། ཐམ་སིན་ཟེར་པ་སང་ན་ངེ་རང་ལེ། ཐམ་སྐྱག་ངེ་རང་ལེ། ཐམ་པ་སང་ན་པད། མི་མང་པོ་འདུག་སྐག་ད་ཡང་ཁོ་སན་མེ་ཁྲིམས་ཟིན་ནོག་པ། ཀྱང་ཞིང་ཞིང་གང་མི་འདུག་ལོ་ལེ། ཏེ་ཁྲོ་ལ་སབ་ཏ་པ་ཏིང་པ་རས་པ་ཅིག་ཨེ་ནི་ཨ་སི་ལ་ཁོ་ཨ་མི་ཡང་མ་ནེ་ཁོ་རང་གོབ་ལག་ཅན་ནང་ཤེད་ཅན་ཐིག་ན་མེད་ཁན་འདུག་ལོ་ལེ་མ་ན་ཀར་གིལ་པ། འདི་སབ་ཏ་པ་ཁྱེད་ན་ཤེད་དང་ཡོད་ཁན་ནོག་སྐྱོ་ན་ཡོད་ཀྱག་ང་ཏང་འདི་ཁོ་ཐམས་ཅད་ལ་མཁས་པ་ཡོད་ཀྱག་ང་ཏང་ཊེག་ནིག་ཟེར་ཤ་མེད་ན། དའོ། ཏུ་ཁྱེད་ན་ཁོ་མ་ང་ཏང་ཡོད་པ་སང་ན་ཏང་ཨིས་ཁ་ཐམ་ཟེར་ར་ཙི་ཡས་པེ་ཁ་ཏང་ཡོ་མེ་ཁ་ཏང་མེད་ན། སབ་ཏ་པ་སང་ལིང་ལིང་སྐོར་ཨང་མ་ན་པ་ཀེལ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 ་སོང་ཏུ་མ་མང་པོ་རས་ཀྱག་མ་ན། ར་དིན་ར་དིན་ནི་མ་ན་བན་ཅིག་ན་ཁྱེད་ན་པག་པས་པ་ཅིག་སབ་ཏ་པ་སྐྱབས་དོ་ཡ་ལེ་ས་ལ་ལེ། ཨ་ཀར་གིལ་པ་སབ་ཏ་པ་མ་ན་རྡབ་ལོ་ལེ། མ་མང་པོ་ར་ལོ་ར་ཅས་མ་ན། མ་ན་ཉིས་ཀའང་མ་ན་མ་ན་པ་ཆེ་ཅན་ནང་ཉིས་ཀའང་མ་ན་ང་ཅན་ཡོད་ཀྱག་ཨ་ཀར་གིལ་པ་བར་མགོ་རིང་མོ་ནང་གཟུགས་པོ་ཡམ་བག་ཅན་ནང་མ་ན་མགོ་བཟང་པོ་ནང་མཐོང་བཟོའང་མ་ན་ཤེད་ཅན་ནང་དོ་མཐོང་འདུག་ལོ། དེ་ལོགས་ལ་སབ་ཏ་པ་ཁྱེད་ན་ཡང་མི་གྲ་མ་རིག་ནང་ཨ་ཟུག་ཡོད་ཅན་མ་ནི་མ་གོབ་ལག་ཅན་ཅིག་ན་ཟུག་ཞིག་ཡོད་ཁན་ནི་སྤེ་རིག་མི་འདུག་ཡོད་པ་ད་ཅིག་ནང་སབ་ཏ་པ་རྡབ་ལོ་དེ་ཀར་གིལ་པ་དེ་གས་པ་ཡི་ཡ་ཐུ་ད་མ་ཡིན་ཁྱེད་རང་ཟེར་པ་ཅིག་མ་ན་དེ་ཁྲོ་པ་ཚང་མ་ཕམ་པོ་སོང་ཀ་ནོག་ཡ་བ་ཡ་ཏང་ཟ་ཏང་ཟ་ད་ཏང་ཟ་ད་མ་ན་ཡན་ཏི་མ་ན་ཐམ་ཤ་ལ་མ་ན་ཨ་བ་ནམ་བར་ཡིན་ཟེར་ཁན་བོ་ན་མ་ན་ཨར་དབ་ཞུ་ཡ་ད་ན་མ་ན་མ་འགྲིག་ཟེར་པ་ཅིག་ཙུ་ན་ཟེར་ཀར་གིལ་པ་ཚང་མ་ཙ་པིག་མ་ང་མེ་འབར་བའི་ཀ་ཤིང་སྣན་མ་བཏང་སྐྱག་ཉེ་རང་ལེ། དང་པ་ཅི་ཅི་བ་སབ་ཏ་པ་ཁྱེད་རང་ཁྲེལ་བ་ཅོས་མ་ན་ཁྱེད་རང་ཅི་སོང་མ་ན་དེ་དྲག་པོ་ཅོས་ཟེར་ན་དུ་རྡབ་གོ་མ་ཆོད་དེ་སབ་ཏ་པ་ཙ་པིག་ཁྲོ་པ་འོང་དི་སང་ཨ་ཟུག་བཏང་སྐྱག་ཝེ་སྤ་མ་ན་ག་ཡ་ལྟད་མོ་ལྟ་ཁན་ཚང་མ་ཚང་ད་ཁྲེལ་བ་སོང་། ད་ཁོ་ང་ཏང་དེ་ན་ཡིན་ནོག་པ་མི་ཚེ་ན་མ་ན་མ་ཕམ་ཁན། ཞག་ཅིག་ཞག་ན་ཕམ་དགོས་ཤ་ནོག་ཞག་ཅིག་ཕམ་ཆ་ནོག་བསམ་ཁན་ནོག་ང་ཏང་དེའོ་མ་ན་སྙིང་ཡིན་ན་མ་བོར་ན་སེམས་ལ་མ་བོར་ན་ང་རང་མ་ན་རྒ་རྒ་ཤི་ཤི་ཚག་པ་དྲག་འུག་བསམ་ན་དེ་ནི་ཁོ་དེ་དུས་པོ་ཡོང་ཆ་མེད་ནོག་ཧ་ལེ། ཡོད་པ་དེའོ་ཁོ་མ་ན་སབ་ཏ་པ་མ་ན་མ་ན་མ་འགྲིག་ཀྱག་ཉེ་རང་མ་ན། དེ་ཕམ་ཆ་སྤོ་རེ་མ་ན་དུས་ད་མ་ན། མ་ན་མ་འགྲིག་མ་ན་པ། མ་ལྷོ་ཕམ་སོང་ཀྱག་ཁོ་མ་ན་མ་ན་མ་ན། མགོ་མ་རང་ཕམ་སེན་པ་སང་ན། དེ་ནས་ཁོ་རི་དེ་ན་དེ་མཉམ་པོ་ཁོ་རང་ན་ཡོད་ཁན་ནི་དང་སེ་ན་ཡོད་ཁན་པོ་ཚང་མ་ལ་ཁྱེད་ཅག་ནང་སུ་ཅིག་ཅིག་འདི་མི་ལ་རོད། འདི་མི་ཀ་རྡབ་པ་ཉན་ན་རྡབ་ན་མ་ན། ངས་འདི་ཚོང་ཟོག་པོ་གང་མ་བཏང་ཟེར་ན་ང་མ་ལོག་སེ་ཆེད། མ་ན་ཚོང་ཟོག་གང་མ་བཏང་ང་མ་ན་མ་ན་རྟ་བོང་བུ་སྤྲེའུ་ཅི་ཡོད་ཁན་པོ་ནང་རག་སེ་མ་ན་ཚོང་ཟོག་པོ་བཏང་ཅུ་ནམ་སེ་ངོ་ཅིག་འདི་རྐུན་མ་ཅིག་རྡོབ་མ་ན་ལན་ཅིག་མ་ན། ལོས་པ་ཅིག་སུ་ལ་རྡབ་ཅ་སེ་ཨ་ཟུག་ཡོང་ཅན་ཉེ་རང་ལེ་མ་ཡོང་སྐག་ལེ། ཐ་ག་ལ་ངན་ཅན་ལ་ཁྱེད་རང་མ་ཡིན་ ང་ཅག་དག་པ་ག་ནི་ཉན་ཅན་ཁོ་མེན་ཁན་མ་ཟེར་སྐད་པེ་ཁན་ནི་ལྕགས་སེ་ཕོ་རུ་ཁ་ལ་ཁོ་ཡོད་མེད་ཀྱག་རྡོར་དེ་མེད་ཀྱག། མེད་པ་སང་ན་ད་ང་ཅག་ད་དག་པ་མེན། དང་ཡིག་འདི་སྐད་པ་པའི་དབང་གྲགས་ནི་མ་ན་དེ་ཨ་ཡི་དེ་ཏི་ཏི་ཆུ་མིག་སྐོར་ཅིག་དེ་འདུག་ན་འདུག་ཟེར་ཁན་ནི་ཚོར་བ་འོ་ད་དབང་གྲགས་ལྡབ་ད་ཉན་ན་ཉན་ནོག་ཡ་ནི་དབང་གྲགས་ད་མ་ཤེས་ཅན་ནི་ནོག་ནི། སྐད་པ་པའི་དབང་གྲགས་ལྡབ་ན་ལྡབ་འུག་འདུག་དེ་མིན་ན་མ་ན་མི་ཉན་ཟེར་པ་ཅིག་པད་སབ་ཏ་པ་ཁེ་ནང་རྟ་ཞོན་ནས་ཉེ་རང་ལེ་མ་ན་མ་ན་པད་འོ་དེ་སང་ཀུ་ངོ་ན་ཡོང་སེ་མ་ན་དེ་ཏི་ཏི་ཆུ་མིག་ངོ་ལ་ཡོང་སེ་སྐད་པ་པའི་དབང་གྲགས་རྩ་ལ་ཡོང་སེ་ཨ་ལོ་ལེ། སྐད་པ་པའི་མེ་མེ་དབང་གྲགས་དེ་ན་སོང་སེ་མེད་ཀྱག་ལོ་ལེ། དེ་ན་སོང་ཟེར་པ་ཅིག་ད་སེ་ད་སེ་ཁྱོང་སེ་མ་ན་དེ་མུལ་བའི་དེ་ངོ་ཤི་ཡ་སླེབས་སེ་ཡོད་ཀྱག་ལོ་ལེ། མ་དེ་ཚག་པ་ཡི་སབ་ཏ་པར་ད་སེ་ཁྱོང་སོ་དབང་གྲགས་ག། དེ་ག་ཡོང་སེ་ཨ་ཅོ་དབང་གྲགས་ཇུ་ནམ་སི། ང་མ་ན་ང་ལག་པ་ཡི་ཐལ་མོ་སྦྱར་རེ་ཨ་ཅོ་ན་ཇུ་ཟེ། ང་མ་ཕངས་པོ་སོང་། འདི་ཀར་གིལ་པི་ཧོ་རྒྱལ་ཅས་པོ་མ་ན། ང་མ་ན་གོ་མ་རང་རྒྱལ་རེ་མི་སེ་ན། ང་རང་མ་ན་ཧ་གོ་མི་འདྲག་ཅི་སོང་མ་ན། ཤེད་ཅན་འདྲག། ཡིན་ནང་མ་མི་ཐུབ་ཅ་ཞིག་མི་འདྲག་པ། འདུག་ཞིག་འདུག་ཞིག་སོང་སེ་ནང་མ་ན་མ་ན་ང་རྒྱལ་མ་ན། ཨ་ཅོ་དབང་གྲགས་རང་ཇུ་ནམ་སི་ད་མ་ན། འགྲུལ་མ་ན་ལན་ཅིག་རད་པ་ལ་ཏི་མི་ཅིག་སྟོབས། མ་ན་ཨ་ཅོ་རང་ངེ་མ་ན་མ་ན་ཚོང་པོ་གང་མ་ཏང་མ་ན་མ་ན་ངེ། རྟ་བོང་ན་རག་སེ་མ་ན་ཏང་ན་ང་ཏང་ཏང་མ་ན་ཇུ་ནམ་སི་ཟེར་པ་ཅིག། དབང་གྲགས། སྐད་པ་པའི་མེ་མེ་དབང་གྲགས་ཞུ་ཁན་པོ། ཤེད་ཅན་ན་དེ་ཚང་མ་ཡོད་ཀྱག་པ་ང་དེ་ཡང་བསམ་ནས་གང་ཡོད་ཅིང་ཁོང་ཡང་། མ་ཐམ་ལ་ཐད་ཁན་ཅིག་ན་འདི་ཟུག་ཏད་པེག་མ་ན་མེད་ཁན་ཅིག་མི་ཡང་། བོལ་བེག་མ་ན་ཡང་བཞུགས་སོད་པ་ད་ཇུ་ཡུ་ལ། ང་ནི་མ་ན་འདུག་ལོའང་མི་འདྲག་ཁང་པ་མགྱོགས་པ་སླེབས་དགོས་ཤོད། འདི་ག་ལོག་སེ་སོང་སེ་ཁྱེད་རང་སང་ཀུ་ན་དོ་ས་ཁོ་ནི་དོ་ས་ར་རེ་འདུག་ལོང་མི་འདྲག་ང་། ང་མི་ཆ་ཟེར་པ་ཚང་ན་མ་ཐག་ཆོད་དེ། མེ་མེ་དབང་གྲགས་མ་ལོག་ཀྱག་ངེ་ན་ནི། མ་ལོག་པ་ཚང་ན། ཨེ་ནེ་སབ་ཏ་པ་མ་ན། འདི་ན་མུལ་བའི་དེ་ངོ་ཤེས་འདུག་སེ་ནང་། མ་ཧྲ་ལེ་བསམ་པ་བཏང་ཤག་ལོ་ད་ནི། ད་རད་ཁན་པའི་སྐོར་ལ་ཅི་ཡར་ང་ཕམ། ཅི་ཁོ་མ་ཤེད་ཅན་རག་ག། ཤེད་ཅན་རག། དེ་ཙམ་ཤེད་རང་མི་འདྲག། ཅི་ང་ཕམ་བཅུག་ཡིན། ཅི་ཁོ་དེ་ར་ཆ་ཚེ་ཐབས་ང་ཏན་རག་ག། ཐབས་རག། ལེ་ཀིན་ཙམ་ཅིག་ང་ར་ཆ་ཚེ་ཐབས་ཡོད། ང་མཁས་པ་ཡོད་དེ་ན། ང་རྒྱུས་ཡོད། དེ་ཙམ་ཞིག་ཕམ་མི་འདྲག། དེ་ག་ར་ཅང་ཕམ་དགོས་ཤ་ཞིག་མེད། ང་། དེ་ནི་ཅི་ཡ་ཕམ་སེ་ནོག་ཁྱེད་རང་ཁོ་རང་ན་ཁོ་རང་དྲིས་སེ་ནོག་ད་ནི། དེ་ནི་ཁོ་བསམ་པ་བཏང་སེ་འདུག་པ། འོ་དེ་ཀར་གིལ་བ་ཚོང་བ་ཆ་སང་རྫ་གསུམ་གྱི་སྔན་གྱི་ཡ་ཁོ་ཟུར་མེད་ཡོང་སྐྱག་མེ་ར་ལེ། ཟུར་མེད་ཀྱི་ཞག་མ་བཅུ་ཅོ་ཡང་མ་སེ་ན་ལུ་ཤ་སེ་ཟུར་མེད་ཡོང་སྤ་སོང་ན་ད་ཁོ་བསམ་གང་ཡིན་ན། ད་ཅང་མེན་འདུག་ཡང་ན་ཊེག་ནིག་ཡང་སྐྱོན་མེན། ཡང་ན་ཁྱེད་ན་ང་ཅི་ཚང་མ་ཨ་ཟུག་མེན། ཏུ་མ་ན་ང་ཡི་གཟུགས་པོའི་ནང་ཤེད་མེད་པ་མ་ན། ངའི་གཟུགས་པོའི་ནང་ཤེད་ནང་ཤུགས་ཡུང་ཟེར་སོང་སེ་ང་ཕམ། ང་ད་དུ་ལན་ཅིག་ཤེད་པོ་ནང་ཤུགས་པོ་ངི་ས་ཤུགས་སེ་སོ་སེ། དེ་མི་ད་ལན་ཅིག་བཏབ་སེ་མེ་ནེ་ང་མ་ན་མི་འདུག་ཙམ་པ་ཅིག་མི་ཡ་ཁྱེད་ན་ཙམ་ཅིག་ཁ་རག་མི་ན་ལེ། མ་ན་ཚོགས་ནང་ཚོགས་ན་ཚང་མ་ཨ་རུ་ཕངས་སེ་ནོག་ཨ་རུ། སང་ཀུ་འཁོར་གྱི་ཡ། ཁོ་རང་རྟ་ཡོད་ན་དེ་ག་སླེབས་སེ། དེ་ག་ན་མ་ན་མ་ན་ལོག་སེ་མ་ཆ་དེ་ནི། ཝན་ལ་སོང་ཀྱང་ངེ་ན་ལེ། བླ་མ་ཡུ་རུ་སླེབས་སེ་བླ་མ་ཡུ་རུ་ན་ཝན་ལ་སོང་སེ། ཝན་ལ་ཁྱེད་ན་ཆུ་ཚན་འདུག་སྐྱག་ལེ། ཝན་ལེ་ཆུ་ཚན་ལ་ཁྱེད་ན་ཆུ་ཚན་ནི་ན་བཞུགས་སྐྱག་གཟུགས་པོ་སོ་ཆ་སེ་ཕི་ཡ། ཨེ་ནེ་ཝན་ལེ་ཆུ་ཚན་འདུག་སེ་ལུག་ཅིག་ས་རེ་དེ་ལུག་གི་ཤ་ཟོ་སེ་རྒྱ་བེན་ད་མ་ན་ཞག་མ་ 15 20 30 ཟེག་ཙོག་ཞིག་སོང་མེད་ན་བསམ་ཆས། དེ་རྫ་གཅིག་པོ་ཆུ་ཚན་འདུག་སེ་ལུག་གི་ཤ་ཟོ་སེ་གཟུགས་པོ་སོ་སེ་ཨེ་ནེ་ཅེ་ལེན་ཇི་བཏང་པ་ལ་ཡང་ཨ་ག་མི་ནང་ཁོ་རས་པིན་ག་ཁོ་བརྡབས། དེ་བརྡབ་མཁན་པོ་ལ་ཁྱེད་ན་ཡང་གོ་མ་ལ་ར་ད་ལ་ཁྱེད་ན་སོང་ཀྱག་ལོག་སེ་རེ་ཀར་གིལ་ལོ། སོང་པ་ཨ་ཀ་སླེབས་ས་ན་ངེ་ན་ལེ་ཡ་ད་ང་གཟུགས་པོ་སོ་སེ་ཡོང་སེ། ད་དེ་མི་ལ་ང་ཐོ་ར་ལ་ང་ཁོ་ཁྱེད་ན་གོ་མ་ལ་ར་ཅ་ལ་ཁྱེད་ན་ང་བོ་ད་ཆད་དེ་སྤ་ཅི། བ་བོད་པ་ཅི་བོ་དེ་སྡིག་པ་རིག། དེ་མི་ནི་ཁྱེད་རང་དེ་ག་སོང་སེ་ཐེན་གྱི་འདུག་སེ་ནང་པད་ཤི་ཟེར་སོང་ངེ་ན་ལེ་སྡིག་པ་རིག། ཧ་ཟེར་སྤ། ཁོ་ཤི་སོང་ཟེར། བ་ཅི་ཟེར་ཅི་ག་ཟུག་ཅི་སོང་ཁྱག་ཨ་ནེ་ཟེར་སྤ། ཡ། མ་ན་འོ་དེ་དེ་ཅི་སོང་མིན་ཅི་སེ། འདི་ག་ཁྱེད་རང་སོང་སེ་མ་ན་བན་ཅིག་སྟིང་ན། འདི་ག་ལོན་སླེབས། དེ་མི་ནི་གྲོངས་ཤི་ཟེར་རེ་སྡིག་པ་རིག། འདི་ཀ་ན་ཁ་པར་ཡོངས་མ་ན་བུ་མོ་ཕྲུ་གུ་རེ་སུ་ངུས་ནི་སུ་ལྟོ་བས་ནི་སོང་། ཡང་ང་ཅག་དང་དྲིས་པ་ཅི་སོང་ཟེར་པ་ཅི་ཟེར་ཤི་ནི་ཤི་ལོ། རྒྱ་ནག་ཟེར་དེ་ན་ཁྱེད་རང་ཆ་ཚང་མ་ན་ཟ་བི་སོང་ཟེར་སྟིང་འདི་ན་གྲོངས་སོང་ཟེར། ཨེ་ནི་ཁོ་མ་ཁོ་ཁེ་ན་སེམས་པ་སྐྱོ་མོ་སོང་ཀྱག་ཡ་ད། ཨོ་ཧོ། ད་མི་ཟེར་མཁན་པོ་འདི་ཟུག་ཡིན་ནོག། འཆི་བ་མི་རྟག་པ། ཀ་ཟུག་ང་ལྐུགས་པ་ཡིན་ནོག། ཀ་ཟུག་མ་ན་རང་རྒྱལ་ནང་། ང་ཆེ་ང་བཙན་ང་ཆེ་ཡིན། ང་རང་ཆེན་མོ་ལུས་དགོས་ཤན། ང་ར་དིན་ཕམ་མ་ན་མི་ཁུར། དེ་ཚང་མ་མ་ན་མ་འདྲི་ཡིན་ཀྱག་སྡིག་པ་རིག་བསམ་སེ་པད་སེམས་སྐྱོ་ཀྱག་མེད་ན་སྡིག་པ་རིག་མ་ན་པད་འདི་ལོག་སོང་ཀྱག་ཁོ་མ་ན། ཨེ་ནི་ཁོ་སོང་སེ་བརྟག་དཔྱད་བཅོས་ཀྱག་ངས་ན་ཅི་སོང་ག་ཟུག་སོང་སུ་ནོག་ཟེར་རེ། ཅི་གཏོང་རེ་ཚོང་རྒྱ་ནག་ཁུ་རི་ཡ་སོང་ཡོད་མཁན་མི་ཀ་ཅི་གཏོང་རེ་ཁུ་རེ། ཨོ་རི་ནང་སང་སྤ་ན་ཐུག་ག་སོང་ཀྱག་ལབ་ད་པ། ཏི་ཡ་ཆ་ཙ་ན་ཨེ་ནི་ཨོ་དོ་ར་དེ་ནང་ཐེན་ཅིག་པོ་ན་ཏི་སྦྲང་པོ་གང་མ་པད་ཧྲང་ཡོང་སེ་ནང་མ་ན་དབུགས་ཐུང་ཅིག་ཡོང་སེ་ནང་གྲོངས་ཟེར་ལོ་ཡ་ལེ། དོན་དག་པོ་སྟིང་ངོ་ན་བརྟག་དཔྱད་བཅོས་སེ་ལྟ་སེ་ཁྱོང་ཙ་ན་ཏི་སབ་ཏ་པ་ཤེད་ནང་བཙུགས་ཁོ་ཡོད་ཀྱག་པ་ཉེ་ན་ཀུན་ན་རྒྱལ་བ་ཁོ་རྒྱལ་ཁ་ནོ། སྐད་གཏམ་དང་ཚེ་ནང་སྤྲང་ཟག་པའི་ཚང་མ་གཏམ་ཚེ་ནང་མེ་ན་མེ་ན་པད། ཁོའི་ནང་བ་ཞིག་ན་ལྷ་ལོམ་ཅན་གྱི་རྩ་པི་ཡ་སྐྱོན་བཏང་སྤི་ན་ཤེར་པི་ན་ཡ་བླ་ང་དེ་ཁྲག་དེ་རྒྱུག་སྟངས་རྒྱུག་ཚུལ་ཅིག་ཅི་གཏོང་ཞིག་རྩེག་ལྡན་དེ་ཅི་ཡ་ལུག་བཅོས་བཏང་སྤིན། འོ་དེ་སབ་ཏ་པ་དེ་ཀ་ན་སོང་སེ་མ་ན་བན་ཅིག་སོང་སེ་སྟིང་ན་ཨེ་ནི་འོ་དེ་སྦྲང་པོ་ན་དེ་སྦྲང་པོ་གང་མ་པད་ཧྲང་སེ་ཧྲང་སེ་ཧྲང་སོང་སེ་སྦྲང་པོ་ཧྲང་སོང་སེ་ནང་དབུགས་ནང་དེ་ཚང་མ་མ་ཡོང་ཀ་ནི་དེ་ནིག་སོང་སེ་ནང་མ་ན་གྲོངས་སོང་སོང་སྡིག་པ་རིག། དེ་ག་ཉང་བ་ལ་སབ་ཏ་པ་ཁེ་ན་ནམ་ཅོག་ག་ཐམས་སེ། དེ་ནས་མ་ན་མ་ར་སྤིན་ཟེར་ར། མ་ཁོ་ཁེ་ན་སྙིང་རྗེ་ཀྱག་མ་དེ་ནས་བདེན་པའི་སེམས་ཆགས་ཀྱག་ང་རྒྱལ་ཟེར་མཁན་མ་ཏང་། ཨོ་ཧོ་ང་ཙམ་ཅིག་ང་རྒྱལ་ཡིན་ནོག། ཁོ་སྡིག་པ་རིག་འདི་ཀ་གྲོངས། ང་ཁོ་ར་ཆ་ལ་ཙ་ལ་ལ། ཡུལ་ནས་ཀྱ་ཏ་པི་དབང་གྲགས་ཙ་ལ་སོང་དོ་མ་ཡོངས། མ་ལ་ད་ལྟ་ཁོ་རང་ཁྱོར། མུལ་བེ་ཡ་འདུག་སེ། སྒོམ་རྒྱབ་སེ་འདུག་ཅི་ཡ་ཕམ་ཀ་ནོག་དེ་བོ་ལ་བརྟག་དཔྱད་བཅོས། ཝ་ན་སླེབས། ཝ་ན་སླེབས་སེ་ཆུ་ཚང་འདུག་གི་ནི་ད་ལུག་གི་ས་རེ་དེ་ཤ་ཟག་ཟེ་ནི་གཟུགས་པོ་སོ་སེ་ད་རུང་ཁོ་ཕམ་བཅུག་ཅ་ཡོང་ཅ་འདུག་ཨུ་ཧུ། ཙམ་ཅིག་ང་རི་ན་ང་རྒྱལ་ལི་ན་མི་ཁེ་ན། མི་རྟག་འཆི་བ་ཟེར་མཁན་པོ་དེ་ཟུག་ཡིན་ནོག་ཁོ་གྲོངས་ཀྱག་སྡིག་པ་རིག་བསམ་པ་ཁོ་མ། ཁོ་རང་ལ་ཁོ་རང་རང་ནང་ཁུག་བ་ལྟ་སེ་བསམ་པ་བཏང་པ། དེ་ནས་ཁོ་མི་ཁོ་རང་འགྱུར་ཀྱག་ཟེར་འདུག་བ་རེད་སབ་ཏ་པ། སྐྱོད་པ་སང་ན་ཨོ་དེ་ང་ཏང་མར་གི་སབ་ཏ་པི་ཨ་ཞང་ལེ་རུས་པོ་ཡིན་ནོག་ག་ཁེན་ན་ཀར་གིལ་ལ་ཅི་ཅི་ན་ཐམས་སེ་ཁོང་ཕམ་ཀྱག་ཕམ་སེ་སྟིང་ན་ཨ་གྲོངས་སོང་ཀྱག་ཡོ་ཁེན་ན་ཡི་ཇ་ན་སྐུ་མདུན་ལ་ང་སྤྱན་ལམ་སྙན་ལམ་མ་ཕུལ་ལིན། དེ་ཚ་ནས་ད་འདུག་ཤི་ནོག་ཡོང་ཡང་ཁོ་ལ་དྭགས་སི་ཁྲིམས་ཟེར་ནང་དེ་ཚ་ན་མི་ངུ་ནི་ལམ་ལུགས་སྲོལ་ཟེར་ནང་འདུག་ཤི་ཡོད་ཀྱག་ཡོར་བདེ་མོ་ས་ན་མཛད་ན་ལའིཀ་མཛད། སྤེལ་ལ་མཛད། ཤེར་མཛད། ཡང་ཨི་ཅེ་ནལ་བོ་ལ་སབ་སི་ཀ་རའིབ་མཛད། ལའིཀ་མ་སྐྱོད་ན་དེ་ནས་ཐུགས་དགོངས་པ་མ་སོང་། དྲོད་ཅིག་མེད་ལ་ཅང་ཆ་ལ་ཆོ་ལེགས་ཚོགས་ཤིག་ན་ཐུགས་དགོངས་པ་མ་སོང་། ཚང་མ་ལ་ཇུ་ལེ།